ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 3 ማዮ ሰነት 2023 ዱሉይ ለሀለ አክባር እቀርብ እግልኩም። አክባር ልቀርብ እግልኩም አድም ሳልሕ ሐሪሽ። ከክመ ልሙድ ርእስ አክባር። ካስ ህያብ ሕርየት ዲብ ምዴርያት ግብለት በሐር ቀያሕ ዝያረቱ ለአተላሌ። ዐንሰበ ሳምን ክትበት እብ ነያረት ተመት። አቅሊም ግብለት ተቅይም መትበርዐት ደም ገብእ። ምን አክባር ካርጅ፣ ሱዳን እትፋቅ አብጠሮት ዘብጥ እግል ልግባእ መባደራት ልትነሰእ። ሩስያ መጃል አፍረዮት አስለሐተ እግል ተደቅብ ክምሰልቱ ሐበረት። ሀጎጋይ እቅትሳድ ዲብ ድወል ኦሮባ ዲብ ለትኬለም ልሄርር ክምሰል ሀለ ትሸርሐ። ምን አርእስ አክባር ዲብ ተፋሲሉ። እት አቅሊም ግብለት በሐር ቀያሕ ደውር ለሀለ ካስ ህያብ ሕርየት ድፍዓት ድሕቱም ረሐይተ ራስ ድሜራ ወዐሰብ በጽሐ። ለካስ ዲብ ዮም 30 አብሪል ዲብ ለገብአት መናሰበት ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ሕሹም ስልጣን ረሐይተ አሰይደ ዐብደልቃድር ዳውድ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት ናይለ አቅሊም አሰይድ ረዘነ ሚካኤል፣ ርኢስ በርለማን አሰይድ ዐሊ ኖር ዐሊ፣ እንደ ተላ ዲብ ድፍዓት ድሕቱም ረሐይተ ራስ ድሜራ ወመዲነት ዐሰብ ዝያረት ወዳ። ለካስ 370 ኪሎ ሜትር እንዴ ሄረረ እተ ክራም ወያኔ ዐሰብ እግል ልጽበጥ ወዴ ለዐለ ህጁማት ድቁብ እብ ቅዋት ድፋዕ ለትፈለ ዲቡ ዲብ ዐሰብ፣ ምን ዐሰብ እንክር ምውዳቅ ጸሓይ ሐድ 37 ኪሎ ሜትር ለረይም ድፋዕ ድሕቱም እተ ለበጽሐ ዲብ ወክድ፣ እብ አሴራር ሸዐብ ወዴሽ ለገምለት ናይረት ከብቴ ገብአት እግሉ። እተ አካን ሰፊር መሐመድ ስዒድ መንታይ ዲበ ለአስመዐ ከሊመት፣ ሸዐብ ኤረትርያ መክሰቡ ወሰዋልፉ ለኢለህይብ ወዲብ ጀላቡ ዐውል ቃሊ ለዳፌዕ ክምሰልቱ፣ ለሐልፈ ታሪክ ክምሰል ልሽህድ ዲብ ለሐብር፣ ጨበል ድሕቱም ላብሳም ለህለው ሹሀዳእ ምስል መካሪት ጠቢዐት ወአዳም ለሸቀዩ ድፍዓት አባይ ፈሊሎም፣ ውርስ አማነት ሹሀዳእ ለወዴሕ ክምሰልቱ አፍሀመ። ህያብ ሕርየት ሐቆ እሊ፣ ምን ድሕቱም 120 ኪሎ ሜትር ሄራር እተ ወደ ዲቡ ወክድ፣ እብ ደገጊት ሐርሲሌ፣ አቦ ወክሌማ ከብቴ ናይረት ክምሰል ገብአት እግሉ ተአመረ። መሴረት ህያብ ሕርየት ምን ረሐይተ እተ አትሐዘዮት ዐቢ ለቡ ድዋራት ራስ ድሜራ እተ ለበጽሐው ዲቡ ወክድ፣ እብ ሸዐብ ወዴሽ እንደ ተለው፣ ዲብ ጀፈርለ ዐነክል በጽሐው። እስክ 6 ማዮ ዲብ አቅሊም ግብለት በሐር ቀያሕ ዝያረታ ተአተላሌ ለህሌት ሽዕለት ህያብ ሕርየት ዲብ ዮም 7 ማዮ ዲብ ቆሐይቶ እበ ትገብእ መናሰበት አቅሊም ግብለት እግል ትትሰለም ቱ። እት አቅሊም ዐንሰበ እብ መዓወነት መሕበር ወጠን ሸባብ ወደረሰ ወውዛረት ተዕሊም ለትነዘመት ሳምን ክትበት ምን ዮም 27 እስክ ዮም 30 አብሪል ዲብ መዲነት ከረን ገብአት። መመቅርሐይት ናይለ በርናምጅ አሰይዳ ሻምላ ገብረክዳን እተ ለሀበቱ ተውዴሕ፣ ለበርናምጅ እብ ዓመት እት መጅተማዕ ወፍንቲት ዲብ ሸባብ ወደረሰ ኤረትርያ ለመድ ቅራአት እግል አስበቆት ለአመመ ክምሰልቱ ወደሐት። እተ ዕፌ ምነ ሻረከው እግል ኤሪና እተ ለሀበው ረአይ፣ ለበርናምጅ ዲብ ሸባባት ለለአሰብቁ ለመድ ቅራአት ቀሊል ክምሰል ኢኮን እንደ ሐበረው፣ ሳምን ዕፌ ክትበት ለገብእ እተን አምዔላት እግል ልብዝሐ ወምን ብዕድ አቃሊም መሻረከት እግል ተህሌ ክምሰልሁመ፣ ነዋዲ ቅራአት እግል ልውሳዕ ለሰደ መጃላት እግል ልጣፋሕ ትፋነው። ደረሰ እብ ጀህቶም አትሐዘዮት ለሳምን ዲብ ሸርሖ፣ እት ሰነት ሐቴ ዶል ገብእ ለህሌት ሳምን ዕፌ ክትበት ምን እሊ ወለዐል እግል ቲዚድ እሎም ትወሰው። እት አቅሊም ዐንሰበ ምን ዮም 6 እስክ ዮም 8 ማዮ ሰነት 2022 አወላይ ዕፌ ክትበት ክምሰል ገብአ ለልትዘከር ዲብ ገብእ፣ ዮም ዓመት እግል ካልኣይ ሖሉ ክምሰል ገብአ ልትአመር። መሕበር ወጠን መትበረዐት ደም ኤረትርያ ዲብ ሰነት 2022 መትነዛሙ እንደ አደቀበ ለወደዩ ጅህድ ፍገሪት ሰኔት ክምሰል ትረከበት ምኑ ዲብ ዮም 29 ወ30 አብሪል ዲብ መዲነት ደቀምሐረ እተ ወደዩ ተቅይም ሸርሐ። እተ ወካይል አፈርዐት አቃሊም ለሐድረው እቱ እጅትማዕ እተ ሐልፈተ ሰነት 14,500 ዐሺነት ደም እብ ምራድ ኖስ ክምሰል ተህየበ፣ ምን ናይ ሰነት 2021 ህዬ እብ 30 ምእተይት ክምሰል ዜደት ሐበረ። ርኢሰትለ መሕበር አሰይደ አለም በርሄ እተ ለአስመዐተ ከሊመት፣ ለአግደ ሀደፍ ደማነት ባንከት ደም እግል አከዶት ክምሰልቱ ዲብ ተሐብር፣ መሕበር ዲብ አቃሊም አፈርዐት እንዴ ወሰከ፣ ፈዛዐት መጅተማዕ እግል ወቀሎት ክምሰል ሸቄ ወደሐት። እት አቃሊም ዕልብ መትበርዐት እት ዘይድ መጽእ ምንመ ሀላ፣ ለመሕበር ሰዳይት ሜዛንየት ወአላት ሰበት አለቡ ዲብ ምዴርያት እት መትመዳዱ መታክል ብዞሕ ሳድፉ ክምሰል ሀለ ወደሐት። እት ወጠንያይት ባንከት ደም መስኡል ከደማት መትበርዖት ደም አሰይድ መሓሪ አብርሃ እብ ጀህቱ፣ ምስለ መሕበር ገብእ ለሀላ በራምጅ ዐቢ ክምሰልቱ ዲብ ለአፍህም፣ መትበርዖት ደም እብ ምራድ ኖስ ዝያድ 99.9 ምእታይት ባጽሕ ክምሰል ሀለ ወደሐ። እት ደንጎበ ሜዲካል ዳይሬክተር ወጠንያይት ባንከት ደም ዶክቶር ዮውሐንስ ከሰቴ ለመሕበር ሰብ ምራድ እግል አብዝሖት ወአፍዝዖት ወዲ ለሀላ ጸገም እንደ ሐመዳ፣ ምን መትበርዖት ደም ለትረከበ 80 ምእታይት ጠለባት እስብዳልያት ወጠንና ፈድል ናዩ ክምሰልቱ ሐበረ። 16 ምዴርየት አቅሊም ጋሽ ባርካ ለሻረከያ ዲበ ሳምን ደረሳ፣ መሻረከት ሕበር እግል ወቀሎት እምር ደረሳ ሐንቴ ለትብል ስቅራት፣ ምን ዮም 28 አብሪል እስክ ዮም 1 ማዮ ዲብ ባርንቶ ገብአት። እተ ሳምን ወራታት ርያደት፣ መክሐዳ፣ ማዕሉማት ዓም፣ አሽቃል እዴ ወረስም ለከምክም ክምሰል ዐለ መመቅረሓይት ልጅነት ሸርሐት። እት ካቲማለ መናሰበት መስኡሊን ሳምን ተዕሊም እተ ቀደመው ተቃሪር፣ ለበርናምጅ መቅደረት ወምዩል ደረሳ ለፈትሽ ክምሰል ዐለ፣ እት ገሌ መሻረከት ደረሳ ወመዳርስ ለዐለ አክጣእ እግል ልትሰያሕ ትፋነው። እተ ሳምን ደረሳ ሐድ 1500 ደረሳይ ክምሰል ሻረከው ለሐበረ መስኡል ልጅነት መምህር ሰለሞን ተክለሃይማኖት፣ ጽበጥለ ሳምን ደረሰ ዲብ ወራታት ደሪስ ወአድረሶት ለሀለ መቅደራት ለገልህ ክምሰልቱ እንዴ ሸርሐ፣ መዳርስ መጥመጦር እሊ ደረሰ ለለአሻርክ ወመቅደረቶም ለለርኤ በራምጃት እግል ልትነዘም ትላከ። ሓክም አቅሊም ጋሽ ባርከ ሰፊር መሐሙድ ዐሊ ሕሩይ እብ ጀህቱ፣ ለሳምን ዋድሕ አርዛቅ ወመቅደራት ኖስ ለትሸርሕ ክምሰል ዐለት፣ ኩለን መዳርስ ህዬ እብ ለትደቀበት እግል ልሽቀያ ዲባ ዲብ ልትፋነ፣ እብ ደረጀት ምዴርያት ወአቅሊም ለትገብእ ሳምን፣ ክሎም እዳርይን ወመደርሲን መጃገረት እግል ለአጥፍዖ እላ፣ ሕበር እግል ልሽቀው አተንበሃ። እት ደንጎባ እብ ብሕታ ፍረቅ ወምዴርያት ለተዐወተው ለትዳለ እግሎም ጀዋእዝ ነስአው። ወጠንያይት ልጅነት ዓያድ ኤረትርዪን ስካን ጀርመን፣ ምስትንክር ሄራር ሰባተት ሐንቴ ለትብል ስቅራት ሳልሳይ ርቱብ እጅትማዕ ወዴት። እተ እጅትማዕ ምን 26 መዲነት ለአትፋገረው ወካይል ወአንፋር መሓብር ምን ኩላ ጀርመን ሹርካም ዐለው። መስኡል ቅደይ ሸዐብ ወጃልያት አሰይድ ካሕሳይ ተወልደ እተ ለአስመዐ ከሊመት፣ እትላ ዕዱያም ዲበ ለህሌነ መርሐለት አደቀቦት መትነዛምከ ዶር ዐቢ ክምሰልቡ ዲብ ወዴሕ፣ እብ ልጅነት ወጠን ገብእ ለሀላ እጅትማዕ ለነፌዕ ቀራራት ወአራእ ክምሰል መጽእ እቱ ሰእየቱ ሸርሐ። ርኢስለ ልጅነት አሰይድ ሙሴ ፍስሃዬ እብ ጀህቱ፣ ምን ሰነት 2018 እስክ አብሪል ሰነት 2023 ለአትሰርገለ አሽቃል ወለሳደፈ መታክል እንደ ወደሐ፣ መሽተርከት እብ ፋይሕ ናቀሸው እቱ። እት ደንጎባ መሽተርከት እተ ተኤተና ቀዋኒን ልጅነት እንደ ሳደቀው፣ ልጅነት ሐዳስ ሐረው። ዓም ቆንስል አሰይድ ክብረአብ ተኸስተ እተ ለአስመዐ ከሊመት፣ እግል ኩሎም መሽተርከት ሐቆለ ሐመዳ፣ እግለ ተሐሬት ልጅነት ሐዳስ ወቅት ሽቅል ሰኒ ተምነ እላ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እት ሱዳን እት ፍንጌላ እብ ጀነራል ዐብዱልፈታሕ አልቡርሃን ለልትመራሕ ንዙም ዴሽ ወእብ ጀነራል መሐመድ ሐምዳን ዳግሎ ለልትመራሕ ዴሽ ቅዋት አዳዕም አሰሬዕ ምን ፈጅር 4 ማዮ እንደ አስተብዳ እግል ሰብዕ አምዕል ለለአተላሌ አብጠሮት ዘብጥ ክምሰል ገብእ ልትሸረሕ ሀላ። ክልኢቶም ጀሃት እትለ እትፋቅየት እግል ልብጽሖ ክምሰል ቀድረው ልትሸረሕ ሀላ። እግል ሓምሰይት ኢነት ዲብ ዮም 30 አብሪል ናይ 72 ሳዐት አብጠሮት ዘብጥ ጋብአት ለዐለት እትፋቅየት ክምሰል ተመት እተ ልትሸረሕ ዲቡ ለሀላቱ እለ አብጠሮት ዘብጥ ገብእ ለሀላ። ምናተ ዲብ ገሌ ድዋራት ከርቱም ወብዕድ አካናት ደግሽ ልትሰማዕ ክምሰል ሀላ ምን ቅሩብ ለደሉ ጀሃት ለሐብሮ ህለው። መነዘመት መጅልስ ቅራን ወመነዘመት ኢጋድ ክምሰልሁመ መነዘመት እተሓድ አፍሪቅያ እግላ ጋብአት ለህሌት እትፋቅየት እንደ ሐመደው፣ ለቅድየት እብ ሐል ሰላም ዲብ ጣውለት እብ ንቃሽ እግል ትትመም ልትላከው ህለው። እትሊ ምን ዮም 15 አብሪል እንደ አስተብደ ገብእ ለሀላ ሐርብ ዝያድ 500 ነፈር ክምሰል ሞተው ወዝያድ 4000 ብዕዳም ክምሰል ትጃርሐው ተቃሪር ለአሽር። ሩስያ ዕልብ ናይላ እሉ ተአፈሬ እስትራተጅያይ አስለሐት እብ ንውዕየት ምን ገብእ ወብዝሐ እግል ተአዚዱ ክምሰልቱ አትአመረት። ወዚር ድፋዕ ሩስያ ሴርጌ ሸይጉ፣ ደውለቱ እግለ ምን በረ መጽእ ለሀለ መታክል እግል ጋብሆት፣ ሚሳይላት ለሸምል አስለሐት እግል ተአፍሬ ክምሰልቱ አፍሀመ። ዐፍወን፣ ሩስያ መቅደረት ዐስከርየታ እግል ተአተርድ ክምሰልሁመ፣ ቅዋት ኔቶ እግል ጋብሆት እስትራተጅያይ አስለሐት ዲብ ቅዋት ድፍዓ ልእክት ክምሰል ዐለት ለልትዘከር ቱ። መታታይ ቅዋት ኔቶ ዲብ ሐርብ ዩክሬን ምስል ሩስያ እተ ኢለአትሐዜ ምስዳራት ዐስከርየት እግል ልንሰአ ክምሰል ቀድር መሐልሊን ሸርሖ ጻንሓም ቶም። እት ድወል አውሮጳ ሀጎጋይ እቅትሳድ እተ ሐልፈ ወርሕ አብሪል ዲብ ዝያድ 7 ምእታይት ክምሰል ዜዳ ተቃሪር ለአክድ ሀላ። ጀርመን ወፈረንሰ ለልትረከበ እተን ድወል ለአዝመት እቅትሳድ ዝያድ ብዕድ ድወል መደረት እጅሪት ዲበን ክምሰል ህሌት ማሙር ሀላ። እት ድወል ኤሮጳ ዐውል አሳሲ ላቱ ጠለባት እብ ዓመት፣ ነብረ ስተይ ወጋዝ ህዬ ፍንቱይ ዝያድ ወስክ ክምሰል ሀላ ልትሸረሕ። ለከሳር ወአዝመተ እትሊ ወሬሕ ጎነ እግል ቲዚድ ክምሰል ቀድር ለሐበረው ሰብ መቅደረት እቅትሳድ፣ መሓግዝ ሸዐብ እግል ልወስክ ክምሰል ቀድር ለሐብሮ ህለው። ድወል ምውዳቅ ጸሓይ እበ ሓለት እንዴ አመስመሰያ ዲብ ረአስ ሩስየ ወድያሁ ለህለየ መኔዕ፣ መደረት እቅትሳድ ዐባይ ለአጀረ ዲበ ክምሰል ሀላ ልትአመር። ሓይሳም ወሓይሳት አክባር እግል አትምም ርእሱ እብ ድግማን። ካስ ህያብ ሕርየት ዲብ ምዴርያት ግብለት በሐር ቀያሕ ዝያረቱ ለአተላሌ። ዐንሰበ ሳምን አክትበት እብ ነያረት ተመት። አቅሊም ግብለት ተቅይም መትበርዐት ደም ገብእ። ሱዳን እትፋቅየት አብጠሮት ዘብጥ እግል ትግበእ መባደራት ልትነሰእ ህላ። ሩስያ መጃል አፍረዮት አስለሐታ እግል ተአደቅብ ክምሰል ተሐበረት። ሀጎጋይ እቅትሳድ እት ድወል አውሮፓ ዲብ ለትኬለመ ተየልል ልሄርር ሀላ። ከሓይሳም ወሓይሳት መተቅብለትና መታብዐትኩም እንዴ ሐምድ እግል እለ ሳዐት ዱሉይ ለዐለ አክባር እትለ አተምም። ምሴት ኬሮ በርከት ምስል ለተሌ በራምጃትና።